A Coachella nga. A Coachella nga. Brody ne. Kinase. Tatay. ไม่มีลีจีนเอาตรงเลยไม่มีลีจีนเอาตรงเลยไม่มีลีจีนเอาตรงเลยโรจีเกนน่ะเซตะเต็งโชว์เห็นป่ะแหละโชว์หญิงงารู้มาတော့ဖြာတော့မရှိဘူးအာနောက်ဖေးမှာကတ်ထုပြရှိတယ်ကတ်ထုပြကိုဖြာလို့လိတ်ပြီးတော့ခေါင်းဟောတင်ပြီးတော့လေ ကတ်ထုပြပဲနားမှာရှင်မရှိဘူးလေဟာငါတို့ဟိုကလို့ကတ်ထုပြရှိတယ်ဒီမိချဲဝယ်ပေါ့ပုံနေမှာအတချင်းကပါဖြစ်သွားတယ်ခေါင်းလေးပဲလှုပ်ကြိုက်ကြီးတော့မယ်ခဏလေးခဏလေးဖြာလေးလို့ဘုရားသွားယူရှာနဲ့ဖြာလေးတည်းရဲ့လို့လှုပ်ပြီးတော့ကြည့်နေတဲ့ကလေးတွေကြောက်အောင်နေချောက်ကောင်းလေ ตรงมาจับเวเนี่ยฮ่าๆเลยขึ้นเลยจริงอย่าเอานะเออโหท่าว่าแล้วเก๊นะเซเก๊นะเซเชลเลนจ์ไปแล้วอย่าล่ะยินช้าก็เอาหลุมไม่รู้ตึกชะไปอ่ะงาบ่างาบะโลช้าๆโหเนี่ยจึ๊ดๆๆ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 
ကိုပြောလို့ရှော်ပြီးတော့လုံလင်းတက်တည်ပြမယ်အခုဒီပွဲရဲ့ channel ကတော့ကိုသိရ Brody ကပြီးတော့ K20 channel ဖြစ်ပါတယ်ကဲများ K20 ရခဲ့မယ်ဆိုလို့ရှိရင်တော့သတိတတိယရှိမှာဖြစ်ပြီးတော့ K20 မရခဲ့လို့ဆိုလို့ရှိရင်တော့ဖြာလိုက်ခေါင်းဆောင်ပြီးတော့ဒီဝါရီကိုကြောက်အောင်ချောက်အောင်မှာဖြစ်ပါတယ်အဲ့ကြတော့အပေါ်တဲ့အင်ဂျီကိုချက်ကြမယ်နော်တောင်မြုံးပွဲတချင်းလေးပလိစ်အိုးလိုချင်ဖွင့်မိပါပေါ့ဘယ်လိုရရမှာလဲ။ဘယ်လိုရရှာထုတ်ရလဲ။ First blood ယူလိုက်ပါပြီ။တကောင်တော့ရပါပြီ။ဆိုရင်မှလည်း16កောင်ကျန်ပါလေ။မရတော့ဘူး။ပကြီချဲလာဆိုလို့ရှိရင်လည်းကိုသိရအမြဲတမ်းကိုချဲလာဆိုတာ။ဆင်းနေချင်းလည်းနေမရအောင်လည်းပါမ။ဒီကောင်မမရအောင်ပါ။ကောင်လည်းရတယ်ကွာ။အမှန်ဆိုသုံးកောင်လို့ရတာဖြစ်လား။တို့ရပါတယ်။တန်လေကိုသိ။ဒါပြီးအစော်လေးရှင်းမှာ။ဒီဟုတ်တယ်နင်ငါငုတ်သွားပြီဟာ။ခြေရနင်းတော့ကတော့ဆော့လိုက်ပါရဲ့။ဒီတိုက်ကြ။နာမခနာကြီးပါလား။နာမခနာကြီးပါလား။ခနာမင်းတို့ချမ်း။ခနာမီရ။ဘုဘကာချာကြီးပါလေ။လေကင်းဆွဲလို့မရဘူး။ကာချာရောအဲ့ကျတော့雷给你们说了高能塞你有摔了雷给你们说了高能塞你们比如说拿你来飘了一个摊哦你刚玩怎么样啊哎这三个太有用了我这说的太吓人了哪个鸟啊这手机啊那也就打扰你来看看那么那么那么几个那要不是三个他们呢我没有三个人呢嘿找到吧他们没法出来哎呀等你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 ကောင်းဖြစ်သွားပြီ
我等你发一遍嘞，奥米黑的，还你奥米都不要来录了，兄弟，奥亚没牛的哈。啊？啥东西？嘎啦又比，嘎啦又比。闺女我拉米路扫家门。ในสิดีบาเลยแกเบมงยาจังอะไรมีเนี่ยอยู่ที่บาเลยมาใจก็เลยยังเวลาใจก็เลยเวลาใจก็เลยเกี่ยวกูเต้ยยาบาละไปตู้ยาบาละใจก็เลยเกี่ยวชั่วไหมกูเต้ยยาตัวเลยกูอาศัยเลี้ยงพี่ตัวเลยอาศัยเลี้ยงพี่ตัวเลยมาเบมงยาเท่านั้นเวลาเลยกูเต้ยยาเท่านั้นเวลาไม่ต้องเวลาเลยข้าหน้าไม่กูเท่านั้นข้าหน้าไม่เกี่ยวยาบาละข้าหน้าไม่เกี่ยวยาบาละเฮ้ยงาละก้าก้าก้าละเจียวมาเนี่ยตัวเลยแกอีโมเดสุดละเช็ดเชี่ยวมาเตยบ่
好不多差不多了，中华，好不多差不多了。 我的工资，我跟我说，哎，你的工资拿了，弄天堂屋里。在那搞明年拿去干点咯。哎，没事，你找我去嘛。上一个包，明年去。哈哈哈哈哈哈！来，你讲一下。你们，哈哈哈哈哈哈！来，找我，找我，我去干，我找包。 哎，下午，下午呢？哎，包你。哈哈哈哈哈哈！老张。吐嘛！吐嘛！你真是呀！哎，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 吐嘛！你真是
真的真的真的。